ນີ້ຄືງານເດີນທໍ່ຊອຍ ຫຼືວ່າທໍ່ສ້ວມຫັ້ນທຸກຄົນເອີຍ. ນີ້ແຫຼະ ຂ້ອຍເດີນຄົນດຽວ ຂ້ອຍ ສຳລັບເມຍຂ້ອຍກໍລົງໄປເບີກເຂົ້າເບີກຂອງເນາະ. ຢູ່ນີ້ເບີກເຂົ້າເບີກຂອງກໍຈົດເປັນລາຍກອກລາຍການ ແບບວ່ານະ ໃຫ້ເຂົາພິມໃນຄອມເລີຍເດ້ທຸກຄົນເອີຍ. ພິມໃນໂນ້ດບຸກເລີຍວ່າ ແລ້ວກໍປິ່ນອອກມາເປັນໃບລາຍການທີ່ວ່າເຮົາຕ້ອງເບີກຈັ່ງຊັ້ນຈັ່ງຊີ້ເນາະ. ຢູ່ນີ້ກໍເບີກຂອງກໍງ່າຍຢູ່ ເພາະວ່າຄົນມັນກໍຫຼາຍເນາະ, ແຕ່ມັນຍາກນຳທີ່ວ່າຄົນແບບພິມຫັ້ນນະທຸກຄົນ, ພິມຜິດພິມຖືກຫັ້ນທຸກຄົນ. ໂອ້ໂຫ ອຸກອັ່ງກັນນະເນາະ ເຮັດງານຢູ່ນີ້ກະ ລູກພີ່ເພິ່ນກະບາງຄົນກໍໄປປະສານກັບຜູ້ທີ່ວ່າເຂົາເຮັດອັນນັ້ນ ໃບເບີກຂອງເບີກຂອງຫັ້ນກະບໍ່ຖືກກັນທຸກຄົນ. ຜູ້ໜຶ່ງເອົາງໍກະ 10 ຜູ້ໜຶ່ງເອົາ 45 ບາດນີ້ ເອົາມາໃຫ້ກັນນີ້ ໂອ້ຍ ເຈັບຫົວຂະໜາດ ເຮັດງານຢູ່ນີ້ກະ. ແລ້ວກະເວລາຂຶ້ນເຂົ້າຂຶ້ນຂອງກະ ເຂົາບໍ່ກ້າຍົກເນາະ ໃຊ້ເຄນຫັ້ນເບດຂຶ້ນບໍ່ກ້າປານໃດທຸກຄົນ ເພາະວ່າຊ່ວງນັ້ນເປັນຊ່ວງໜ້າຝົນນະທຸກຄົນ. ກໍຕ້ອງໃຊ້ລິບເນາະ ໃຊ້ລິບກໍທັງຂົນຂະຫຍອກຂົນຂະຫຍະເນາະ. ແຕ່ວ່າມັນກໍເປັນບາງກໍລະນີເນາະ ທີ່ວ່າເຂົາຍົກເຂົາເບດໃຫ້ ເບດດຽວ ເບດດຽວເລີຍຂຶ້ນເນາະ ສຳລັບ 10 ຫ້ອງຂ້ອຍ. ຊັ້ນໜຶ່ງ 10 ຫ້ອງ ເຮັດງານຢູ່ນີ້ກໍຈວດຈາດຄືເກົ່າຫັ້ນແຫຼະ ສຳລັບມືໂປເຮົາເນາະ. ເຮັດວຽກເຮັດງານກະ ທີມງານເຮົາກະຫ້າຄົນຄືເກົ່າທຸກຄົນ ເຮັດງານຢູ່ນີ້ຫັ້ນ ຄັກຢູ່. ກະຄິດຮອດລູກພີ່ເກົ່າຫັ້ນແຫຼະທຸກຄົນ ຈັ່ງວ່າເອົາຄລິບເກົ່າໆມາລົງເນາະ. ຄັນລູກພີ່ເຫັນກະກົດໄລກົດແຊໃຫ້ເດີ ເຫັນວ່າກະກົດຕິດຕໍ່ກົດຕິດຕາມໃຫ້ແດ່ເນາະ ເປັນກຳລັງໃຈໃຫ້ຊ່າງໜຸ່ມເຮັດຄລິບໄປເລື້ອຍໆນະທຸກຄົນ. ໃນວຽກງານກະເຮັດແບບບໍ່ເລັ່ງບໍ່ລັດດອກທຸກຄົນເອີຍ ເພາະວ່າເຂົາຕີຫຼອກຕີລາຍກໍບໍ່ທັນແລ້ວເນາະ. ເຮັດງານຢູ່ນີ້ກໍເຂົາຕີລາຍບໍ່ທັນເດ້ທຸກຄົນ ເພາະວ່າອັນມື້ໜຶ່ງເຂົາຕີຢູ່ປະມານສອງຫ້ອງສາມຫ້ອງ ເຂົາກໍລົງແລ້ວເນາະ. ສຳລັບດີຊີເຂົາ ພວກຕີຫຼອກຕີລາຍຫັ້ນນະທຸກຄົນ ພວກເຊເວເຂົານະ. ຂ້ອຍກໍຊິຄ່ອຍເຮັດໄປ ຄ່ອຍເປັນຄ່ອຍໄປໄປເນາະ. ເພາະວ່າການເງິນການຄຳມັນກະພັງໄປນຳຫັ້ນແຫຼະທຸກຄົນ. ເຮັດວຽກເຮັດງານກັນແຕ່ລະມື້ແຕ່ລະວັນກະພັງການເງິນການຄຳໄປນຳເນາະ. ແມ່ນວ່າຊິເລັ່ງແຕ່ເຮັດວຽກແຕ່ງານຢ່າງດຽວກໍບໍ່ໄດ້ເດ້ທຸກຄົນ ເພາະວ່າເຮົາກໍເປັນຜູ້ຮັບເໝົາເນາະ ແຕ່ວ່າໄປເໝົາຕໍ່ເຂົາຢູ່ນີ້ພີ່ນ້ອງເອີຍ. ໂອ້ຍ ເສຍດາຍຢ່າງດຽວທຸກຄົນເອີຍ. ຄັນຊັ້ນນະ ຊ່າງໜຸ່ມເກີດແຕ່ດົນແລ້ວພີ່ນ້ອງ. ຄັນຊັ້ນຊ່າງໜຸ່ມນີ້ໃຜກໍຮູ້ໝົດແລ້ວທຸກຄົນເອີຍ ເສຍດາຍຂະໜາດ.